ܕܐܘܐ ܚܕܒܫܒܐ، ܫܒܘܚܐ ܝܘܚ ܫܡܐ ܕܡܪܢ ܘܦܪܘܩܢ ܘܡܚܝܢܢ ܝܫܘܥ ܡܫܝܚܐ. ܡܕܟܘܪܐ ܝܠܗ ܓܘ ܟܬܒܐ ܩܕܝܫܐ، ܓܘ ܟܬܒܐ ܕܐܘܢܓܠܣܛܐ ܡܬܝ ܩܦܠܐܘܢ ܕ5، ܓܘ ܡܢܝܢܐ ܕ48، ܡܪܢ ܒܐܡܪܐ ܝܠܗ: ܗܘܝܡܘܢ ܓܡܝܪ̈ܐ ܕܐܟܝ ܕܒܒܘܟܘܢ ܕܒܫܡܝܐ ܝܠܗ ܓܡܝܪܐ. ܗܘܝܡܘܢ ܟܡܝܠ̈ܐ ܕܐܟܝ ܕܒܒܘܟܘܢ ܕܒܫܡܝܐ ܝܠܗ ܟܡܝܠ. ܘܐܗܐ وصية، ܝܢ ܐܗܐ ܝܘܠܦܢܐ ܕܡܪܢ ܝܫܘܥ ܡܫܝܚܐ ܩܡ ܝܗܒܠ ܠܗ ܩܐ ܕܝܢ، ܝܠܗ ܓܘ ܚܘܬܡܐ ܕܐܘܐ ܩܦܠܐܘܢ، ܗܝ ܥܕܢܐ ܕܡܪܢ ܣܩܠܗ ܠܛܘܪܐ، ܘܐܗܐ ܩܦܠܐܘܢ ܕ5 ܦܐܫ ܩܪܝܐ ܝܘܠܦܢܐ ܕܛܘܒ̈ܐ، ܡܪܢ ܝܗܒܠܗ ܩܐ ܬܠܡܝ̈ܕܐ، ܘܓܘ ܕܐܗܐ ܐܘܢܓܠܝܘܢ ܒܬ ܚܙܚ ܕܐܟܝ ܐܢܫܐ ܡܨܐ ܗܘܐ ܚܕܝܐ، ܕܐܟܝ ܐܢܫܐ ܡܨܐ ܗܘܐ ܟܡܝܠ ܐܝܟ ܒܒܗ ܕܫܡܝܐ. ܐܝܢܐ ܡܢ ܒܬܪ ܕܝܠܗ ܡܠܘܦܐ ܠܗ ܟܠܗ ܛܘܒ̈ܐ، ܘܐܢܐ ܘܐܢܬ ܡܘܕܝ ܥܒܕܚ، ܒܐܡܪܐ ܝܠܗ ܐܗܐ ܦܬܓܡܐ: ܗܘܝܡܘܢ ܟܡܝܠ̈ܐ ܐܝܟ ܕܒܒܘܟܘܢ ܕܒܫܡܝܐ ܝܠܗ ܟܡܝܠ. ܗܝ ܥܕܢܐ ܕܝܘܚ ܗܘܐ ܙܥܘܪ̈ܐ، ܟܐ ܐܡܪܚ ܗܘܐ ܩܐ ܓܢܢ: ܡܘܕܝ ܝܠܗ ܐܗܐ ܡܪܢ ܒܐܡܪܐ ܝܠܗ ܗܘܝܡܘܢ ܟܡܝܠ̈ܐ ܐܝܟ ܒܒܘܟܘܢ ܕܫܡܝܐ؟ ܬܚܡܢܬܐ ܕܒܩܐ ܗܘܐ ܠܢ، ܐܡܪܚ ܗܘܐ ܕܐܟܝ ܗܘܚ ܟܡܝܠ̈ܐ؟ ܐܚܢܢ ܝܘܚ ܒܪܢܫܐ ܘܐܠܗܐ ܝܠܗ ܐܠܗܐ. ܕܐܟܝ ܐܢܐ ܒܬ ܗܘܢ ܟܡܝܠ ܐܝܟ ܐܠܗܐ ܕܒܫܡܝܐ؟ ܟܐ ܗܘܝܐ ܩܬ ܗܘܚ ܟܡܝܠ̈ܐ؟ ܐܝܢܐ ܠܐ ܡܢܫܚ ܚܕ ܡܢܕܝ، ܩܬ ܡܪܢ ܝܫܘܥ ܡܫܝܚܐ ܝܠܗ ܗܘ كلمة، ܗܘ ܡܠܬܐ ܕܐܡܝܪܗ ܘܕܡܘܠܦ ܠܗ ܘܕܐܡܝܪܐ ܠܗ ܐܗܐ ܡܢܕܝ. ܘܐܘܦ ܙܐ ܠܐ ܡܢܫܚ ܩܬ ܐܚܢܢ ܚܣ ܠܗ ܩܬ ܐܡܪܚ ܩܬ ܡܪܢ ܝܫܘܥ ܡܫܝܚܐ ܠܐ ܝܕܥ ܗܘܐ ܠܐܗܐ ܡܢܕܝ. ܐܢ ܗܝ كلمة ܕܗܘܐ ܡܢ ܡܬܘܡܝܐ ܠܟܣ ܒܒܐ ܘܡܢ أزل ܕܗܘܐ موجود، ܕܐܡܝܪܗ: ܬܝܡܘܢ ܒܪܚ ܒܪܢܫܐ ܐܝܟ ܨܠܡܢ ܘܕܡܝܬܢ. ܝܗܘܐ ܗܝ كلمة ܕܐܡܝܪܗ: ܗܘܝܡܘܢ ܟܡܝܠ̈ܐ ܐܝܟ ܒܒܘܟܘܢ ܕܒܫܡܝܐ ܕܝܠܗ ܟܡܝܠ. ܗܪ ܗܝ ܡܠܬܐ ܝܠܗ. ܗܪ ܗܘ ܡܫܝܚܐ ܕܐܡܝܪܗ: ܬܝܡܘܢ ܒܪܚ ܒܪܢܫܐ ܐܝܟ ܨܠܡܢ ܘܕܡܝܬܢ، ܗܪ ܗܘ ܐܡܝܪܗ ܩܐ ܕܝܢ: ܗܘܝܡܘܢ ܟܡܝܠ̈ܐ. ܣܒܒ ܗܝ كلمة ܒܡܠܝܘܬܐ ܕܙܒܢܐ ܨܠܐ ܠܗ ܓܘ ܥܠܡܐ ܕܝܢ ܘܩܡ ܡܠܦܐ ܠܢ ܡܢܕܝ ܩܕܡܝܐ ܕܝܗܘܐ ܗܘܝܐ ܡܢ ܩܕܡ ܗܘܝܬܐ ܕܥܠܡܐ. ܡܪܢ ܝܫܘܥ ܡܫܝܚܐ ܝܕܥ، ܗܝ ܥܕܢܐ ܕܐܡܝܪܐ ܠܗ ܐܗܐ ܡܢܕܝ، ܝܕܥ ܩܬ ܐܚܢܢ ܡܢܝ ܝܘܚ. ܝܕܥ ܡܘܕܝ ܝܠܗ ܓܒܝܠܐ ܐܝܕܬ̈ܐ ܕܝܗ. ܣܒܒ ܐܠܗܐ ܟܠ ܡܢܕܝ ܕܒܪܐ ܟܡܝܠ ܟܐ ܒܪܐ. ܘܒܪܢܫܐ ܒܪܝܐ ܝܠܗ ܩܐ ܕܝܗ ܐܠܗܐ ܟܡܝܠ. ܐܝܢܐ ܐܚܢܢ ܗܝ ܥܕܢܐ ܕܗܘܐ ܠܢ ܒܚܛܝܬܐ، ܗܘܐ ܠܢ ܪ̈ܓܘܬܐ ܘܩܘܠ̈ܐ ܩܐ ܚܛܝܬܐ، ܗܝ ܥܕܢܐ ܗܝ ܟܡܝܠܘܬܐ ܕܐܠܗܐ ܕܝܗܘܐ ܝܗܒܠܗ ܩܐ ܕܝܢ ܩܡ ܛܫܚ ܠܗ ܒܒܨܘܪܘܬܐ ܕܚܛܝܬܐ. ܒنقص ܕܚܛܝܬܐ ܩܡ ܛܫܚ ܠܗ. ܐܝܢܐ ܡܪܢ، ܫܘܒܚܐ ܠܫܡܗ، ܒܡܠܝܘܬܐ ܕܙܒܢܐ ܐܬܐ ܠܗ ܐܡܝܪܗ: ܕܥܘܪܘܢ ܚܕܐ ܓܗܐ ܐܚܪܬܐ، ܗܘܝܡܘܢ ܟܡܝܠ̈ܐ ܐܝܟ ܒܒܘܟܘܢ ܕܫܡܝܐ. ܡܘܕܝ ܝܠܗ ܩܕܝܠܐ ܕܟܡܝܠܘܬܐ، ܝܢ ܡܘܕܝ ܝܠܗ ܐܘܪܚܐ ܕܡܡܛܐ ܠܢ ܠܟܡܝܠܘܬܐ؟ ܝܠܦܚ ܡܢ ܟܬܒܐ ܩܕܝܫܐ ܘܕܚܕܬܐ ܕܝܠܢܐܝܬ ܡܢ ܗܡܙܡܢ ܕܡܪܢ، ܩܕܝܠܐ ܘܐܘܪܚܐ ܕܟܡܝܠܘܬܐ ܕܐܚܢܢ ܒܥܝܚ ܬܡܡܚ ܠܗ ܦܘܩܕܢܐ ܕܡܪܢ، ܝܠܗ ܚܕ ܚܒܪܐ ܐܢ ܦܪܡܝܚ ܠܗ ܘܐܢ ܥܒܕܚ ܠܗ. ܗܘ ܕܝܠܗ ܡܚܒܬܐ، المحبة. ܐܢ ܦܪܡܝܚ ܠܗ ܐܗܐ ܚܒܪܐ ܕܡܚܒܬܐ، ܗܝ ܥܕܢܐ ܡܓܕ ܐܚܢܢ ܝܘܚ ܒܐܘܪܚܐ ܕܡܛܚ ܠܟܡܝܠܘܬܐ ܐܝܟ ܒܒܢ ܕܫܡܝܐ. ܡܢ ܒܬܪ ܚܛܝܬܐ ܡܘܒܝܢܐ ܓܘ ܓܢܣܐ ܕܝܢ، ܓܘ طبيعة ܕܝܢ ܒܪܢܫܐ، نتائج ܕܝܗ، ܦܠܛܐ ܕܝܗ ܡܚܙܚ ܠܗܘܢ ܐܝܟܐ؟ ܗܝ ܥܕܢܐ ܕܩܐܝܢ ܩܛܠ ܠܗ ܩܐ ܐܚܘܢܗ ܗܒܝܠ. ܬܡܐ ܡܘܒܝܢܐ ܩܬ ܕܐܟܝ ܚܘܒܐ ܒܟܐ ܠܗ ܘܣܢܝܬܐ ܐܬܐ ܠܗ ܘܗܘܐ ܠܗ ܩܛܠܐ. ܦܘܠܘܣ ܫܠܝܚܐ ܡܠܘܦܐ ܝܠܗ ܩܐ ܕܝܢ، ܒܬ ܩܪܢ ܠܗ ܩܐ ܕܝܘܟܘܢ، ܓܘ ܐܓܪܬܐ ܩܕܡܝܬܐ ܩܐ ܩܘܪ̈ܢܬܝܐ ܩܦܠܐܘܢ 13، ܒܝܗܒܐ ܝܠܗ ܚܕ ܫܟܠܐ ܪܒܐ ܫܦܝܪܐ، ܡܕܘܥܐ ܝܠܗ ܩܐ ܕܝܢ ܒܘܬ ܚܘܒܐ ܡܘܕܝ ܝܠܗ. ܗܕܟܐ ܒܟܬܒܐ ܝܠܗ: ܐܢ ܒܠܫܢ̈ܐ ܕܒܢܝ̈ܢܫܐ ܗܡܙܡܢ ܘܒܡܠܐܟ̈ܐ، ܐܝܢܐ ܚܘܒܐ ܠܝܬ ܠܝ، ܗܘܐ ܠܝ ܐܝܟ ܢܚܫܐ ܕܙܡܙܡ ܝܢ ܨܨܠܐ ܕܟܢܓܢ. ܘܐܢ ܗܘܐ ܠܝ ܢܒܝܘܬܐ ܘܝܕܥܢ ܟܠܝܗܝ ܐܪ̈ܙܐ ܘܟܠܗ ܝܕܥܬܐ، ܘܐܢ ܗܘܐ ܠܝ ܟܠܗ ܗܝܡܢܘܬܐ ܗܕܟܐ ܕܡܨܢ ܛܘܪ̈ܢܐ ܫܢܢ، ܐܢ ܚܘܒܐ ܠܝܬ ܠܝ، ܠܐ ܝܘܢ ܡܢܕܝ. ܘܐܢ ܝܗܒܢ ܟܠܗ ܡܢܕܝ ܠܡܣܟܢ̈ܐ، ܘܐܢ ܣܦܢ ܦܓܪܝ ܕܦܐܫ ܡܘܩܕܐ، ܐܢ ܚܘܒܐ ܠܝܬ ܠܝ، ܡܢܕܝ ܠܐ ܝܘܢ ܒܩܢܝܐ. ܚܘܒܐ ܝܪܝܟܐ ܝܠܗ ܒܝܢܗ ܘܡܪܚܡܢܐ ܝܠܗ. ܚܘܒܐ ܠܐ ܒܚܠ، ܠܐ ܚܛܪ، ܠܐ ܥܒܕ ܫܘܒܗܪܐ. ܚܘܒܐ ܠܐ ܡܢܟܦ، ܠܐ ܛܠܒ ܡܢܕܝ ܕܓܢܗ، ܘܠܐ ܟܪܒ، ܘܠܐ ܚܫܒ ܡܢܕܝ ܒܝܫܐ. ܚܘܒܐ ܠܐ ܚܕܐ ܒܥܘܠܐ، ܐܠܐ ܟܐ ܚܕܐ ܒܝܕ ܫܪܪܐ. ܚܘܒܐ ܟܐ ܩܒܠ ܟܠ ܡܢܕܝ، ܘܟܐ ܗܡܢ ܒܟܠ ܡܢܕܝ، ܟܐ ܦܐܫ ܒܗܝܒܝ ܥܠ ܟܠ ܡܢܕܝ، ܘܟܐ ܚܡܠ ܥܠ ܟܠ ܡܢܕܝ. ܚܘܒܐ ܗܝܟ ܠܐ ܢܦܠ. ܢܒܝܘܝܬ̈ܐ ܒܬ ܒܛܠܝ، ܘܠܫܢ̈ܐ ܒܬ ܫܬܩܝ، ܘܝܕܥܬܐ ܒܬ ܒܛܠܐ. ܣܒܒ ܚܕܟܐ ܟܐ ܝܕܥܚ ܘܚܕܟܐ ܟܐ ܡܢܒܚ. ܐܝܢܐ ܐܝܡܢ ܕܐܬܝܐ ܟܡܝܠܘܬܐ، ܗܝܓܗ ܒܬ ܒܛܠ ܗܘ ܕܠܐ ܝܗܘܐ ܟܡܝܠ. ܐܕܝܐ ܐܢܝ ܬܠܬܐ ܟܐ ܦܝܫܝ: ܗܝܡܢܘܬܐ، ܘܗܝܒܝ، ܝܥܢܝ ܣܒܪܐ، ܘܚܘܒܐ. ܐܝܢܐ ܒܘܫ ܓܘܪܐ ܓܘܝܗܝ ܚܘܒܐ ܝܠܗ. ܐܗܐ ܫܟܠܐ ܝܗܒܐ ܝܠܗ ܦܘܠܘܣ ܫܠܝܚܐ ܩܐ ܕܝܢ، ܐܢ ܐܢܫܐ ܦܪܡܐ ܠܗ ܚܘܒܐ، ܡܛܐ ܠܦܘܩܕܢܐ ܕܡܪܢ ܝܫܘܥ ܡܫܝܚܐ. ܣܒܒ ܠܝܬ ܐܢܫܐ ܕܡܚܒ ܝܣܢܐ. ܣܢܝܬܐ ܡܢ ܕܐܝܟܐ ܟܐ ܐܬܝܐ؟ ܥܕܢܐ ܐܢܫܐ ܠܐ ܡܚܒ. ܘܥܕܢܐ ܐܢܫܐ ܠܐ ܡܚܒ، ܣܢܝܬܐ ܗܘ ܕܫܡܢܝܘܬܐ ܗܘܝܐ. ܥܕܢܐ ܕܫܡܢܝܘܬܐ ܗܘܝܐ، ܫܩܠܐ ܘܝܗܒܐ، ܗܘ ܟܠܗ ܦܘܠܚܢ̈ܐ ܒܛܝܠ̈ܐ، ܦܘܠܚܢ̈ܐ ܕܕܫܡܢ. ܐܢ ܐܢܫܐ ܡܚܒ ܠܐ ܙܠܡ، ܟܐܢܐ ܟܐ ܗܘܐ. ܘܐܢ ܐܢܫܐ ܡܚܒ ܒܬ ܕܒܚ، ܒܬ ܗܘܐ ܡܗܘܡܢܐ، ܒܬ ܗܘܐ ܡܦܚܠܢܐ، ܒܬ ܗܘܐ ܡܪܝܚܢܐ ܕܒܝܢܐ، ܒܬ ܗܘܐ ܐܘܦ ܙܐ ܨܦܝܘܬܐ ܕܠܒܐ ܒܬ ܗܘܝܐ ܠܗ ܐܢܫܐ ܕܗܘܝܬ ܠܗ ܚܘܒܐ. ܐܝܢܐ ܕܠܝܬ ܚܘܒܐ ܟܝܢ ܟܐ ܗܘܝܐ ܓܘ ܠܒܗ. ܗܘܐ ܡܪܚܡܢܐ ܘܗܘܐ ܡܪܚܦܢܐ، ܐܘܦ ܙܐ ܗܘܐ رؤوف ܗܘ ܐܢܫܐ، ܘܗܘܐ ܡܟܝܟܐ، ܘܗܘܐ ܐܢܫܐ ܕܫܠܡܐ، ܘܗܘܐ ܡܓܕ ܦܠܚܐ ܕܐܝܬ ܠܗ ܚܘܒܐ، ܗܘܐ ܦܠܚܐ ܩܕ ܡܟܡܠ ܨܒܝܢܐ ܕܒܒܐ ܕܫܡܝܐ. ܡܢܝ ܝܠܗ ܗܘ ܒܒܐ ܕܣܢܐ ܠܗ ܒܪܘܢܗ، ܝܢ ܗܝ ܝܡܐ ܕܣܢܝܐ ܠܗ ܒܪܘܢܗ؟ ܫܒܘܩ ܡܢ ܕܗܘ ܐܢܫܐ ܕܝܠܗ ܡܪܝܥܐ نفسياً. ܐܝܢܐ ܕܒܥܐ ܠܗ ܒܪܘܢܗ، ܓܢܗ ܕܒܚ ܠܗ ܡܢ ܓܒܐ ܕܒܪܘܢܗ ܣܒܒ ܟܐ ܡܚܒ ܠܗ. ܘܗܝܟ ܥܕܢܐ ܠܐ ܥܒܕ ܚܪܒܐ ܩܐ ܕܝܗ ܣܒܒ ܡܘ؟ ܣܒܒ ܟܐ ܡܚܒ ܠܗ. ܐܠܗܐ ܝܠܗ ܚܘܒܐ، ܡܘܚܒ̈ܝ. ܡܘܕܝ ܒܐܡܪܐ ܝܠܗ ܩܐ ܕܝܢ ܝܘܚܢܢ ܐܘܢܓܠܣܛܐ ܓܘ ܐܓܪܬܐ ܩܕܡܝܬܐ ܘܩܦܠܐܘܢ ܕ4؟ ܒܐܡܪܐ ܝܠܗ: ܡܘܚܒ̈ܝ، ܫܒܘܩܘܢ ܕܡܚܒܚ ܚܕ ܠܕܗܘ ܐܚܪܢܐ، ܒܣܒܒ ܚܘܒܐ ܡܢ ܐܠܗܐ ܝܠܗ. ܘܟܠ ܡܢܝ ܕܡܚܒ ܡܢ ܐܠܗܐ ܦܝܫܐ ܝܠܗ ܝܠܝܕܐ ܘܟܐ ܝܕܥ ܠܐܠܗܐ. ܗܘ ܕܠܐ ܡܚܒ ܠܐ ܝܕܥ ܠܐܠܗܐ، ܣܒܒ ܐܠܗܐ ܚܘܒܐ ܝܠܗ. ܒܐܗܐ ܐܘܪܚܐ ܦܝܫܠܗ ܓܠܝܐ ܚܘܒܐ ܕܐܠܗܐ ܠܟܣܠܢ، ܘܫܘܕܪܗ ܠܒܪܘܢܗ ܝܚܝܕܝܐ ܠܥܠܡܐ ܕܚܝܚ ܒܝܗ. ܐܗܐ ܝܠܗ ܚܘܒܐ، ܕܠܐ ܐܚܢܢ ܡܘܚܒ ܠܢ ܐܠܗܐ، ܐܠܐ ܗܘ ܡܘܚܒ ܠܗ ܐܠܢ، ܫܘܕܪܗ ܠܒܪܘܢܗ ܚܘܣܝܐ ܡܢ ܓܒܐ ܕܚܛܝܬ̈ܢ. ܡܘܚܒ̈ܝ، ܐܢ ܐܠܗܐ ܗܕܟܐ ܡܘܚܒ ܠܗ ܐܠܢ، ܐܘܦ ܐܚܢܢ ܘܠܐ ܝܠܗ ܕܡܚܒܚ ܚܕ ܠܕܗܘ ܐܚܪܢܐ. ܐܘܦ ܚܕ ܗܪ ܠܐ ܝܠܗ ܚܙܝܐ ܠܐܠܗܐ، ܐܝܢܐ ܐܢ ܡܚܒܚ ܚܕ ܠܕܗܘ ܐܚܪܢܐ، ܐܠܗܐ ܒܬ ܥܡܪ ܒܝܢ، ܘܚܘܒܗ ܒܬ ܦܐܫ ܡܘܟܡܠܐ ܒܝܢ. ܐܢ ܚܕ ܡܚܒ ܚܕ ܠܕܗܘ ܐܚܪܢܐ، ܒܐܡܪܐ ܐܠܗܐ ܒܬ ܥܡܪ. ܗܝ ܕܘܟܬܐ ܕܐܠܗܐ ܥܡܪ ܓܘܗ، ܐܝܬܢ ܟܡܝܠܘܬܐ ܘܐܝܬܢ ܚܘܒܐ ܘܐܝܬܢ ܫܠܡܐ. ܗܘ ܐܢܫܐ ܗܝܟ ܥܕܢܐ ܠܐ ܣܢܐ ܘܠܐ ܦܠܚ ܦܫܝܠܐ. ܒܐܗܐ ܟܐ ܝܕܥܚ ܒܐܡܪܐ ܝܘܚ ܒܝܗ ܕܗܘ ܕܒܝܢ، ܣܒܒ ܕܝܗܒܠܗ ܐܠܢ ܪܘܚܗ. ܘܐܚܢܢ ܚܙܐ ܠܢ ܘܒܝܗܒܐ ܝܘܚ ܣܗܕܘܬܐ ܕܒܒܐ ܫܘܕܪܗ ܠܒܪܘܢܗ ܕܗܘܐ ܦܪܘܩܐ ܠܥܠܡܐ. ܟܠ ܡܢܝ ܕܡܘܕܐ ܕܝܫܘܥ ܒܪܘܢܐ ܕܐܠܗܐ ܝܠܗ، ܐܠܗܐ ܟܐ ܥܡܪ ܒܝܗ ܘܗܘ ܒܐܠܗܐ. ܘܐܚܢܢ ܟܐ ܝܕܥܚ ܘܗܘܡܢܢ ܒܚܘܒܐ ܕܐܠܗܐ ܕܐܝܬ ܠܗ ܠܟܣܠܢ. ܐܠܗܐ ܚܘܒܐ ܝܠܗ، ܘܗܘ ܕܥܡܪ ܒܚܘܒܐ ܒܥܡܪܐ ܝܠܗ ܒܐܠܗܐ ܘܐܠܗܐ ܒܝܗ. ܚܕܐ ܓܗܐ ܐܚܪܬܐ ܒܐܡܪܐ، ܗܘ ܕܥܡܪ ܒܚܘܒܐ ܐܠܗܐ ܝܠܗ ܒܝܗ. ܘܐܚܢܢ ܟܐ ܡܚܒܚ ܠܐܠܗܐ ܣܒܒ ܗܘ ܩܕܡܝܬܐ ܡܘܚܒ ܠܗ ܐܠܢ. ܘܐܢ ܚܕ ܐܡܪ ܐܢܐ ܟܐ ܡܚܒܢ ܠܐܠܗܐ ܘܐܝܢܐ ܣܢܐ ܠܐܚܘܢܗ، ܕܓܠܐ ܝܠܗ. ܣܒܒ ܐܢ ܚܕ ܠܐ ܡܚܒ ܠܐܚܘܢܗ ܕܒܚܙܝܐ ܝܠܗ ܐܠܗ، ܠܐ ܡܨܐ ܕܡܚܒ ܠܐܠܗܐ ܕܠܐ ܝܠܗ ܚܙܝܐ. ܘܐܗܐ ܦܘܩܕܢܐ ܐܝܬ ܠܢ ܡܢܗ، ܗܘ ܕܡܚܒ ܠܐܠܗܐ ܘܠܐ ܝܠܗ ܕܡܚܒ ܐܘܦ ܠܐܚܘܢܗ. ܝܘܚܢܢ ܐܘܢܓܠܣܛܐ ܒܓܠܝܐ ܝܠܗ ܩܐ ܕܝܢ ܕܐܟܝ ܡܨܚ ܐܚܢܢ ܗܘܚ ܐܝܟ ܒܒܢ ܘܚܘܒܐ ܠܝܬ ܠܢ. ܕܐܟܝ ܐܚܢܢ ܡܨܚ ܐܡܪܚ ܗܐ ܡܨܚ ܗܘܚ ܟܡܝܠ̈ܐ ܐܢ ܠܐ ܡܚܒܚ ܩܐ ܐܚܘܢܢ ܡܘܚܒܐ ܕܒܚܙܝܐ ܝܘܚ ܠܗ، ܡܚܒܚ ܐܠܗܐ ܕܠܐ ܝܘܚ ܒܚܙܝܐ. ܟܠܗ ܢܡܘܣܐ ܘܟܠܗ ܝܘܠܦܢܐ ܕܝܠܗ ܓܘ ܟܬܒܐ ܟܐ ܟܡܠ ܓܘ ܬܪܝ: ܡܚܒܬ ܐܠܗܘܟ ܘܡܚܒܬ ܐܚܘܢܘܟ ܩܪܝܒܐ ܕܝܘܟ ܒܚܙܝܐ ܝܘܬ ܠܗ. ܟܡܝܠܘܬܐ ܝܠܗ ܪܒܐ ܗܣܢܝ ܐܢ ܦܪܡܝܚ ܠܗ ܗܡܙܡܢ ܕܐܠܗܐ. ܐܝܢܐ ܐܢ ܠܐ ܦܪܡܝܚ ܠܗ ܗܡܙܡܢ ܕܐܠܗܐ، ܒܬ ܗܘܚ ܓܘ ܕܗܝ ܒܨܘܪܘܬܐ ܕܝܘܚ ܓܘܗ ܕܗܡܫܐ ܕܐܝܬܢ ܦܘܠܓ̈ܐ ܘܕܘܪ̈ܫܐ ܘܟܠܦܝܬ̈ܐ ܘܡܦܠܬܐ ܘܚܪܬܐ ܡܛܐ ܐܢܫܐ ܠܕܝܘܢ. ܡܪܢ ܝܗܒ ܠܗ ܩܐ ܕܝܢ ܚܕ ܝܘܠܦܢܐ ܕܐܢ ܐܢܫܐ ܚܕܟܐ ܬܚܡܢ ܒܝܗ ܒܬ ܡܛܐ ܠܟܡܝܠܘܬܐ. ܗܝ ܥܕܢܐ ܕܒܐܡܪܐ ܝܠܗ ܩܐ ܕܝܢ: ܟܠ ܡܢܕܝ ܕܒܥܝܬ ܐܢܫ̈ܐ ܥܒܕܝ ܩܐ ܕܝܘܟ، ܥܒܘܕ ܐܢܬ ܐܘܦ ܙܐ ܩܐ ܕܝܗܝ. ܟܠ ܡܢܕܝ ܕܒܥܝܚ ܐܢܫ̈ܐ ܥܒܕܝ ܩܐ ܕܝܢ، ܗܕܟ ܐܘܦ ܐܚܢܢ ܥܒܕܚ ܩܐ ܕܝܗܝ. ܩܪܝ ܠܗ القاعدة الذهبية. ܐܢ ܐܢܫܐ ܠܐ ܝܕܥ ܠܗ ܟܠܗ ܢܡܘܣܐ، ܐܝܐ ܕܒܩ ܠܗ ܒܐܝܕܐ ܕܝܗ، ܝܕܥ ܠܗ ܟܠܗ ܢܡܘܣܐ. ܟܠ ܚܕ ܡܢܕܝ ܝܗܒܢ 5 ܕܩܝܩ̈ܐ ܝܢ 2 ܕܩܝܩ̈ܐ ܝܗܒܢ ܓܘ ܓܢܝ ܘܬܚܡܢܢ، ܐܢ ܐܢܐ ܒܥܝܢ ܐܘܐ ܐܢܫܐ ܡܨܘܬ ܐܠܝ، ܐܢܐ ܡܨܘܬܢ ܐܠܗ. ܘܐܢ ܐܢܐ ܒܥܝܢ ܐܘܐ ܐܢܫܐ ܬܒܪ ܐܠܝ ܓܘ ܐܢܫ̈ܐ، ܐܘܦ ܐܢܐ ܒܬ ܬܒܪܢ ܐܠܗ. ܐܝܢܐ ܐܢ ܐܢܐ ܠܐ ܒܥܝܢ ܐܢܫ̈ܐ ܡܨܪܝ، ܡܨܘܬܝ ܘܓܠܛܝ ܐܠܝ، ܐܘܦ ܐܢܐ ܠܐ ܓܠܛܢ ܐܠܗ. ܐܟܐ ܝܠܗ ܟܡܝܠܘܬܐ. ܐܟܐ ܝܠܗ ܝܘܠܦܢܐ ܕܐܢܫܐ ܕܒܩ ܠܗ ܓܢܗ ܘܗܘܐ ܦܠܚܐ ܡܢ ܕܗܘ ܐܚܪܢܐ ܐܝܟ ܓܢܗ. ܣܒܒ ܗܝܟ ܚܕ ܠܐ ܩܛܠ ܠܗ ܓܢܗ، ܘܗܝܟ ܚܕ ܠܐ ܡܨܒܪ ܩܐ ܓܢܗ، ܘܗܝܟ ܚܕ ܠܐ ܥܒܕ ܡܢܕܝ ܚܪܒܐ ܠܓܢܗ. ܡܚܒ ܗܘ ܐܚܪܢܐ ܐܝܟ ܓܢܘܟ. ܐܝܐ ܝܠܗ ܩܕܡܝܐ ܡܦܠܚܝ ܗܘܘ ܠܗ بالعكس. ܐܝܢܐ ܐܬܐ ܠܗ ܡܪܢ ܩܡ ܫܚܠܦ ܠܗ. ܩܕܡܝܐ ܐܡܪܝ ܗܘܘ ܥܝܢܐ ܒܥܝܢܐ ܘܟܟܐ ܒܟܟܐ، ܝܥܢܝ ܢܦܠ ܗܘܐ حدث ܘܒܬܪ ܕܗܝ ܓܗܐ ܫܩܠܝ ܗܘܘ ܬܘܠܐ. ܝܥܢܝ ܚܕ ܦܩܥ ܗܘܐ ܥܝܢܐ ܕܚܕ، ܐܙܠܝ ܗܘܘ ܥܝܢܐ ܕܝܗ ܦܩܥܝ ܗܘܘ ܠܗ، ܫܩܠܝ ܗܘܘ ܬܘܠܐ. ܐܝܢܐ ܐܬܐ ܠܗ ܡܪܢ ܡܢ ܩܕܡ ܢܦܠܚ ܓܘ ܒܨܘܪܘܬܐ، ܡܢ ܩܕܡ ܢܦܠܚ ܓܘ ܚܛܝܬܐ، ܡܠܘܦܐ ܝܠܗ ܩܐ ܕܝܢ: ܠܐ. ܡܢ ܩܕܡ ܕܥܒܕܬ ܚܪܒܐ ܒܕܗܘ ܐܚܪܢܐ ܣܚܣܝ، ܒܥܝܬ ܠܗ ܗܘܐ ܩܐ ܓܢܘܟ ܝܢ ܠܐ. ܐܢ ܠܐ ܒܥܝܬ ܠܗ، ܪܚܘܩ ܡܢܗ، ܐܘܐ ܝܠܗ ܡܢ ܒܝܫܐ. ܐܠܗܐ ܝܠܗ ܕܪܝ ܠܗ ܟܡܝܠܘܬܐ ܓܘܢ ܗܝ ܥܕܢܐ ܕܩܡ ܒܪܐ ܠܢ، ܝܘܚ ܗܘܐ ܨܠܡܐ ܘܕܡܝܬܐ ܕܐܠܗܐ. ܘܝܗܒ ܠܗ ܫܘܠܛܢܐ. ܚܙܝܐ ܝܬܘܢ ܓܘ ܚܝܘܢ̈ܐ ܐܝܬܢ ܪܒܐ، ܓܘ ܚܝܘܢ̈ܐ ܐܝܬܢ ܪܒܐ ܐܝܬ ܠܗܘܢ ܗܘܢܐ، ܗܐ. ܐܝܢܐ ܫܘܠܛܢܐ ܘܚܝܠܐ ܘܒܢܝܬܐ ܘܡܢܬܝܬܐ ܘسيطرة ܝܠܗ ܒܪܢܫܐ ܐܚܟܝ. ܣܒܒ ܡܘ؟ ܣܒܒ ܐܠܗܐ ܡܢ ܫܘܪܝܐ ܩܡ ܝܗܒܠ ܠܗ ܫܘܠܛܢܐ ܩܐ ܕܝܗ ܩܕ ܝܗܒܠ control ܠܥܠܡܐ، ܩܕ ܗܘ ܗܘܐ ܡܕܒܪܢܐ ܩܐ ܕܐܗܐ ܥܠܡܐ، ܘܡܘܚܐ ܕܝܗ ܡܦܠܘܚܐ، ܣܒܒ ܐܠܗܐ ܝܗܒܐ ܝܠܗ ܩܐ ܕܝܗ ܐܗܐ ܟܡܝܠܘܬܐ، ܒܪܐ ܠܗ ܓܘ ܟܡܝܠܘܬܐ، ܐܝܢܐ ܚܛܝܬܐ ܩܡ ܡܢܦܠܐ ܠܢ ܡܘܚܒ̈ܝ. ܒܐܡܪܐ ܝܠܗ ܝܘܚܢܢ ܐܘܢܓܠܣܛܐ ܩܦܠܐܘܢ ܕ3 ܘܓܪܓܐ ܕ16: ܐܠܗܐ ܗܕܟܐ ܡܘܚܒ ܠܗ ܠܥܠܡܐ، ܘܝܗܒ ܠܗ ܒܪܘܢܗ ܝܚܝܕܝܐ، ܟܠ ܡܢܝ ܕܗܡܢ ܒܝܗ ܠܐ ܬܠܩ، ܐܠܐ ܗܘܝ ܠܗ ܚܝ̈ܐ ܕܠܥܠܡ. ܐܠܗܐ ܡܘܚܒ ܠܗ. ܡܘ ܥܒܕ ܠܗ ܡܘܚܒ ܠܗ؟ ܕܒܚ ܠܗ ܒܪܘܢܗ ܩܕ ܦܝܫܝ ܫܒܝܩ̈ܐ ܚܛܝܬ̈ܢ. ܟܡܝܠܘܬܐ ܐܗܐ ܝܠܗ ܕܡܚܒܬ ܘܕܒܚܬ ܘܦܚܠܬ. ܣܒܒ ܚܘܒܐ ܟܠ ܡܢܕܝ ܟܐ ܥܒܕ. المستحيل ܥܒܕ ܠܗ ܚܘܒܐ، ܘܕܒܥܐ ܗܝܟ ܥܕܢܐ ܠܐ ܫܡܛ ܦܘܩܕܢܐ ܕܐܠܗܐ. ܗܕܟ ܡܪܢ ܒܐܡܪܐ ܝܠܗ: ܡܚܒ ܐܠܗܘܟ ܡܢ ܟܠܗ ܓܢܘܟ، ܡܢ ܟܠܗ ܚܝܠܘܟ، ܘܡܚܒ ܩܘܪܒܐ ܕܝܘܟ ܐܝܟ ܓܢܘܟ. ܐܢ ܥܒܕܚ ܠܗܘܢ ܐܢܐ، ܡܓܕ ܝܘܚ ܒܐܘܪܚܐ ܕܟܡܝܠܘܬܐ. ܐܝܢܐ ܐܢ ܪܚܩܐ ܝܘܚ ܡܢ ܕܐܗܐ ܚܘܒܐ ܕܡܪܢ ܩܡ ܡܠܦ ܠܗ ܩܐ ܕܝܢ، ܡܗܝܡܢܝܬܘܢ، ܢܦܠܚ ܡܢ ܕܐܗܐ ܕܘܪܫܐ ܘܕܐܗܐ ܩܒܠܬܐ ܘܕܐܗܐ ܡܢܕܝ ܘܒܬ ܬܠܩܚ ܟܠܢ ܡܘܚܒ̈ܝ. ܐܠܗܐ ܚܡܐ ܠܢ ܘܚܡܐ ܠܘܟܘܢ، ܢܛܪ ܠܘܟܘܢ ܘܝܗܒܠ ܠܢ ܝܕܥܬܐ ܕܡܨܚ ܡܓܕ ܡܛܚ ܠܟܡܝܠܘܬܐ. ܡܪܝܐ ܒܪܟ ܩܐ ܟܠܘܟܘܢ ܡܘܚܒ̈ܝ.